ହ୍ୟାଲୋ ସାଙ୍ଗମାନେ, ଫିର୍ ଥରେ ସ୍ୱାଗତ କରୁଛେଁ ମୋର ଗୁଟେ ନୂଆ ଭିଡିଓକେ। ତ ଆଜିର ଭିଡିଓରେ ଆମେ ୱାନ୍ ଟକ୍ସ ବାଲା ବ୍ଲାଉଜର କଟିଂ କରବାଟା ଓ ଷ୍ଟିଚିଂ କରବାଟା ଶିଖମା। ତ ଭିଡିଓକେ ମୂଳରୁ ଶେଷ ଯାଏ ଦେଖୁନ୍ ଆଉ ୱାନ୍ ଟକ୍ସ ବାଲା ବ୍ଲାଉଜର କଟିଂ କରବାଟା ଓ ଷ୍ଟିଚିଂ କରବାଟା ଶିଖୁନ୍। ତ ଭିଡିଓକେ ଚାଲ ଷ୍ଟାର୍ଟ କର୍ମା। ତ ଦେଖୁନ୍, ଇନୁ ଇଟା ହଉଛେ ଅସ୍ତର କପଡ଼ା ଏ ଆଉ ଇଟା ହଉଛେ ମେନ୍ ଫେବ୍ରିକ୍। ତ ପହଲା ଆମେ ଅସ୍ତର କପଡ଼ାର କଟିଂ କର୍ମା, ତାପରେ ଆମେ ମେନ୍ ଫେବ୍ରିକ୍‌ର କଟିଂ କର୍ମା। ତ ଇ ୱାନ୍ ଟକ୍ସ ବାଲା ବ୍ଲାଉଜ୍ ଇହାଛିନି ବହୁତ ଟ୍ରେଣ୍ଡିଂରେ ଚଲୁଛେ। ତ ଇଟା କଟିଂ କରବାଟା ଆଉ ଷ୍ଟିଚିଂ କରବାଟା ବହୁତ ସହଜ ଆଉ ସରଲ ଏ। ଆଉ ମୁଇଁ ବହୁତ ସହଜ ଆଉ ସରଲ ତରିକାରେ ଆଜିକା ବତାମି ଭିଡିଓକେ। ତ ଭଉଣୀମାନେ ମୂଳରୁ ଶେଷ ଯାଏ ଦେଖବେ, ତ ଭଲ ଭାବେ ବୁଝି ପାରବେ ଆଉ ବ୍ଲାଉଜର କଟିଂ କରବାଟା ଆଉ ଷ୍ଟିଚିଂ କରବାଟା ଶିଖି ପାରବେ। ତ ଆମେ ପହଲା ଅସ୍ତର କପଡ଼ାକେ ଦୁଇ ପ୍ରସ୍ତ କରି ରଖିଦେମା ସାଇଜ୍ କରି। ଦେଖୁନ୍, ଏନ୍ତା କରି ଦୁଇ ପ୍ରସ୍ତ କରି ରଖିନେବେ। ରଖି ସାରିଲା ପରେ ଆମେ କପଡ଼ା ଯେତ୍କି ଲାଗ୍ବା ସେତ୍କି ଏକା ନେମା, ଅଧିକା କପଡ଼ାରେ ମାର୍ଜିଂ ନାଇଁ ଦେମା। ତ ଇନୁ ଚେଷ୍ଟ ହଉଛେ 32 ଇଞ୍ଚ, ତ 32 ଇଞ୍ଚକେ ଚାର୍ ଭାଗ କଲେ ଆମେ 8 ଇଞ୍ଚ ପାଉଛୁଁ। ତ 8 ଇଞ୍ଚରେ ଆମେ 2 ଇଞ୍ଚ ପ୍ଲସ୍ କରିଦେମା, 10 ଇଞ୍ଚ ହଉଛେ। ତ ଆମେ 10 ଇଞ୍ଚରେ ଗୁଟେ ଇନୁ ମାର୍ଜିଂଟେ ଦେଇଦେମା ଆଉ ସେ ଅନୁସାରେ ଆମେ କପଡ଼ାର ଫୋଲ୍ଡ କର୍ମା। ତ ଏନ୍ତା କରି କପଡ଼ାକେ ସାଇଜ୍ କରି ରଖି ସାରିଲା ପରେ ଆମେ ତାର୍ ଲେନ୍ଥର ମାର୍ଜିଂ ଦେମା। ତ ବ୍ଲାଉଜର ଲେନ୍ଥ ହଉଛେ 12.5 ଇଞ୍ଚ, ତ ଆମେ ଇନୁ 1 ଇଞ୍ଚ ପ୍ଲସ୍ କରିଦେମା ଆଉ 13.5 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ଆଉ କାନ୍ଧ ନେମା ଆମେ 5 ଇଞ୍ଚ, ତ 5 ଇଞ୍ଚରେ ଆମେ ଇନୁ ଗୁଟେ ମାର୍ଜିଂଟେ ଦେଇଦେମା। ତଲର ଆର୍ମହୋଲ୍ ଲାଗି ଆମେ ଇନୁ 5.5 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇକରି ଗାର୍‌ଟେ ଘିଚିଦେମା। ତାପରେ ଆମେ ଚେଷ୍ଟର ଲାଗି ଦେଖୁନ୍, ଇନୁ 32 ଇଞ୍ଚ ହଉଛେ, ତ ଚାର୍ ଭାଗର ଭାଗେ 8 ଇଞ୍ଚରେ ଆମେ ମାର୍ଜିଂଟେ ଦେଇଦେମା। ଆଉ ଅଣ୍ଡା ହଉଛେ 26 ଇଞ୍ଚ, ତ ଆମେ 6.5 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ତାପରେ ଆମେ ଏଟାକେ ଗାର୍ ଘିଚିଦେମା। ଦେଖୁନ୍, ଗାର୍ ଘିଚି ସାରିଲା ପରେ ଆମେ ତଲକେ ଟକ୍ସର ଲାଗି 1 ଇଞ୍ଚରେ ମାର୍ଜିଂଟେ ଦେମା ଆଉ ଏକ୍ସଟ୍ରା 2 ଇଞ୍ଚରେ ମାର୍ଜିଂଟେ ଦେମା। ଉପରକେ ବି ଆମେ ଏକ୍ସଟ୍ରା 2 ଇଞ୍ଚରେ ମାର୍ଜିଂଟେ ଦେଇକରି ଆମେ ଏଟାକେ ଗାର୍ ଘିଚି ନେମା। ଦେଖୁନ୍, ହେନ୍ତା କରି ମାର୍ଜିଂ ଦେଇ ସାରିଲା ପରେ ତାପରେ ଆମେ ଆର୍ମହୋଲର ଲାଗି ଦେଖୁନ୍, ଇନୁ 1 ଇଞ୍ଚ 2 ପଏଣ୍ଟ ଗୁଟେ ମାର୍ଜିଂଟେ ଦେଇଦେମା। ତାପରେ ଆମେ ଦେଖୁନ୍, ଏଟାକେ ଦୁଇ ଭାଗ କରି କରି ମଝିରେ ଗୁଟେ ମାର୍ଜିଂଟେ ଦେଇଦେମା ଆଉ ଇନୁ କାଖର ଗୁଲେଇ ସେପ୍ ଦେଇଦେମା। ତାପରେ ଗୁଲେଇ ସେପ୍ ଦେଇ ସାରିଲା ପରେ ତଲକେ ଆମେ 2 ସୁଜ୍‌ରେ ଫିର୍ ଟିକେ ମାର୍ଜିଂ ଦେଇଦେମା ଆଉ ଏନ୍ତା କରି ଆମେ କାଖର ଗୁଲେଇ ବାହାର କରାମା। ତାପରେ ଆମେ ଇନୁ ଗଲାର ମାର୍ଜିଂ ଦେମା। ତ ଗଲାର ମାର୍ଜିଂ ଲାଗି ଉପରକେ ଆମେ 2 ଇଞ୍ଚରେ ମାର୍ଜିଂଟେ ଦେଇଦେମା ଆଉ ତଲକେ ଦେଖୁନ୍, 8 ଇଞ୍ଚ ଲମ୍ବା ହଉଛେ ଗଲା, ତ ଆମେ 9 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ଆଉ ଦେଖୁନ୍, ଇନୁ ତଲକେ ଆମେ 2 ଇଞ୍ଚରେ ମାର୍ଜିଂଟେ ଦେଇକରି ଆମେ ଇନୁ ଗୁଟେ ବକ୍ସଟେ ତିଆରି କରିଦେମା। ବକ୍ସଟେ ତିଆରି କରି ସାରିଲା ପରେ ଆମେ ଗଲାର ଗୋଲ୍ ସେପ୍ ଦେଇଦେମା। ଦେଖୁନ୍, ଏନ୍ତା କରି ଟିକେ ଟିକେ କରି ସେପ୍ ଦେବେ, ତାପରେ ଆମେ ଗୋଲ୍ ସେପ୍ ଦେଇଦେମା। ଗଲାର ସେପ୍ ଦେଇ ସାରିଲା ପରେ ଆମେ ତାପରେ ଦେଖୁନ୍, ଇନୁ ଟକ୍ସ ବାହାର କରାମା। ତ ପଛ ପ୍ଲିଟ୍ ବାହାର କରାବାର୍ ଲାଗି ଆମେ ଇନୁ ଦେଖୁନ୍, ଦୁଇ ଭାଗର ଭାଗରେ ମାର୍ଜିଂଟେ ଦେଇଦେମା, ଚିହ୍ନା ଦେଇଦେମା। ଉପରକେ ଆମେ 4 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା ଆଉ ଇନୁ ଟକ୍ସ ବାହାରିଗଲା। ଦେଖୁନ୍, ଏନ୍ତା କରି ପଛ ଆଡ଼ର ଟକ୍ସ ବାହାର କରାବେ। ତାପରେ ଇଟା ହେଇଗଲା, ତାପରେ ଆମେ ତାର୍ କଟିଂ କରିଦେମା। ତ ଦେଖୁନ୍, ଇନୁ ବ୍ୟାକ୍ ପାର୍ଟର ମାର୍ଜିଂ ହେଇଗଲା। ତାପରେ ଆମେ ଇନୁ ଫ୍ରଣ୍ଟ ପାର୍ଟର ମାର୍ଜିଂ କର୍ମା। ତ ଫ୍ରଣ୍ଟ ପାର୍ଟର ମାର୍ଜିଂ କରବାର୍ ଲାଗି ଆମେ କପଡ଼ାକେ ପହଲା ସାଇଜ୍ କରି ରଖିନେମା। ସାଇଜ୍ କରି ରଖି ସାରିଲା ପରେ ଆମେ ଦେଖୁନ୍, ଇନୁ ଅଧା ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇକରି ଆମେ ସିଧା ଗାର୍‌ଟେ ଘିଚିଦେମା। ତ ଇନୁ ପାଇପିଂର ଲାଗି ଆମେ ଅଧା ଇଞ୍ଚ ଲେଖାନ୍ ଛାଡ଼ି କରି ଆମେ ମାର୍ଜିଂ ଦେମା। ତାପରେ ଆମେ ମାର୍ଜିଂକେ ଛାଡ଼ି କରି ବ୍ୟାକ୍ ପାର୍ଟକେ ଆମେ ତାର୍ ଉପରେ ରଖିନେମା। ବ୍ୟାକ୍ ପାର୍ଟକେ ରଖି ସାରିଲା ପରେ ଆମେ ଦେଖୁନ୍, ଆମେ ଭି ପଟି ବାହାର କରାବାର୍ ଲାଗି ଆମେ ଦେଖୁନ୍, ତଲ ଆଡ଼େ ଆମେ 1 ଇଞ୍ଚରେ ଆମେ ମାର୍ଜିଂ ଦେଇଦେମା। ଦେଖୁନ୍, ତଲ ଆଡ଼େ ଆମେ 1 ଇଞ୍ଚ ବଢ଼େଇ କରି ଗୁଟେ ମାର୍ଜିଂଟେ ଦେଇଦେମା 1 ଇଞ୍ଚରେ, ଆଉ ଆମେ ଏଇଟା ସିଧା ଗାରଟେ ଘିଚିଦେମା। ବାର କୁଚି ସାରିଲା ପରେ ଆମେ କାଖ ଗୁଲି ଯେନ୍ତା ସେପ୍ ଅଛେ, ଆମେ ସେ ଅନୁସାରେ ଇନୁ ମାର୍ଜିଂ ଦେଇଦେମା। ତାପରେ ଆମେ ତାର୍ କଟିଂ କରିନେମା। କଟିଂ କରି ସାରିଲା ପରେ ତାପରେ ଦେଖୁନ୍, ଆମେ ଇନୁ ଅଣ୍ଟା ଆଉ ଚେଷ୍ଟର ମାର୍ଜିଂ ଦେଇଦେମା। ମାର୍ଜିଂ ଦେଇ ସାରିଲା ପରେ ଆମେ ଦେଖୁନ୍, ଭି ପଟି ବାହାର କରବାର୍ ଲାଗି ଆମେ ତଲୁ ସେ 3 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। 3 ଇଞ୍ଚ ମାର୍ଜିଂ ଦେଇକରି ଆମେ ସିଧା ଗାରଟେ ଘିଚିଦେମା। ତାପରେ ଆମେ ଦେଖୁନ୍, ଇନୁ 1 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା ତଲକେ। ଆଉ ଦେଖୁନ୍, ଇନୁ 3.5 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା ଇନୁ। ଆଉ ଆମେ ଇନୁ ଭି ପଟିର ସେପ୍ ଦେଇଦେମା। ତାପରେ ଆମେ ଇନୁ ଦେଖୁନ୍, ଗଲାର ବାହାର କରାମା। ଗଲାର ଲାଗି ଆମେ 6 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା, ତଲକେ ଆମେ 2 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା, ଉପରକେ ବି ସୋଲ୍ଡର ଲାଗି ଆମେ 2 ଇଞ୍ଚରେ ମାର୍ଜିଂଟେ ଦେଇଦେମା, ଆଉ ଆମେ ଏଠି ଗୁଟେ ସିଧା ଗାରଟେ ଘିଚିଦେମା। ଗାର ଘିଚି ସାରିଲା ପରେ ତାପରେ ଆମେ ଇନୁ ଦେଖୁନ୍, ଗଲାର ସେପ୍ ଦେଇଦେମା ଇନୁ। ଗଲାର ଗୁଲେଇ ବାହାର କରି ସାରିଲା ପରେ ଆମେ ଦେଖୁନ୍, ମିଡିଲ୍ ପଏଣ୍ଟନୁ 2.5 ଇଞ୍ଚ ଉପରକେ ଆମେ ମାର୍ଜିଂଟେ ଦେଇକରି ସିଧା ଗାରଟେ ଘିଚିଦେମା। ଆଉ ଇନୁ ଆମେ ଟକ୍ସ ବାହାର କରିଦେମା। ଦେଖୁନ୍, ଏଟା ୱାନ୍ ଟକ୍ସ ବାହାରିଗଲା। ତାପରେ ଆମେ ଆର୍ମହୋଲ୍ ଲାଗି ଅଧା ଇଞ୍ଚ ଡାଉନ୍ କର୍ମା, ତ କାଖ ଗୁଲି, ଆଗ କାଖ ଗୁଲି ଆମେ ଅଧା ଇଞ୍ଚ ଡାଉନ୍ କର୍ମା ଆଉ ସେପ୍ ଦେଇଦେମା ଆମେ ଦେଖୁନ୍। ତାପରେ ଆମେ ତାର୍ କଟିଂ କରିନେମା। ତ ଇଟା ଫ୍ରଣ୍ଟ ପାର୍ଟର କଟିଂ ହେଇଗଲା। ତାପରେ ଆମେ ହାତର କଟିଂ କର୍ମା। ତ ଯେତେ ଅଗିଲା କପଡ଼ା ଅଛେ, ଆମେ ସେଟାକେ ସାଇଜ୍ କରି କରି ଦୁଇ ପ୍ରସ୍ତ କରି ରଖିନେମା। ରଖି ସାରିଲା ପରେ ଆମେ ସେଟାକେ ଆଉ ଦୁଇ ପ୍ରସ୍ତ କରି ରଖିନେମା। ଆମେ ଦୁଇ ହାତର କଟିଂ ଏକେଥରିକେ କର୍ମା। ତାପରେ ଆମେ ଇନୁ ମାର୍ଜିଂ ଦେମା। ହାତର ଲମ୍ବ ଅଛେ 5 ଇଞ୍ଚ, ତ ଆମେ ଇନୁ 6 ଇଞ୍ଚରେ ଗୁଟେ ମାର୍ଜିଂ ଦେମା। ଦେଖୁନ୍, 6 ଇଞ୍ଚରେ ମାର୍ଜିଂ ଦେଇ ସାରିଲା ପରେ ଆମେ ସିଧା ଗାରଟେ ଘିଚିଦେମା। ତାପରେ ଆମେ ଦେଖୁନ୍, ମହୁରି ଅଛେ 5 ଇଞ୍ଚ 2 ପଏଣ୍ଟ, ଆଉ ତଲକେ ଆମେ ଦେଖୁନ୍ 2.5 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ଆଉ ଆମେ ଦେଖୁନ୍, ତ ମହୁରି ଯେତେ ଅଛେ ଆମେ 1 ଇଞ୍ଚ ପ୍ଲସ୍ କରିଦେମା, ଆଉ ଇନୁ ମାର୍ଜିଂଟେ ଦେଇକରି ଆମେ ଇନୁ ଗାରଟେ ଘିଚିଦେମା। ତାପରେ ଇନୁ ଦେଖୁନ୍, ଆମେ ଏଟାକେ ଦୁଇ ଭାଗ କରିଦେମା ଓ ମଝିରେ ଆମେ ମାର୍ଜିଂଟେ ଦେଇଦେମା। ତଲକେ ଆମେ ଅଧା ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ତାପରେ ଆମେ ହାତର ସେପ୍ ଦେଇଦେମା। ଦେଖୁନ୍, ହାତର ସେପ୍ ହେଇଗଲା। ତାପରେ ଆମେ ତାର୍ କଟିଂ କରିନେମା। ତାପରେ ଆମେ ଆଗ ହାତ ଗୁଲେଇର ସେପ୍ ଦେମା। ଦେଖୁନ୍, ଅଧା ଇଞ୍ଚ ଡାଉନ୍ କରି କରି ଆମେ ଇନୁ କାଖ ଗୁଲେଇର, ହାତ ଗୁଲେଇର ସେପ୍ ଦେଇଦେମା। ତ ଏଟା ଅସ୍ତର କପଡ଼ାର କଟିଂ ହେଇଗଲା। ତାପରେ ଆମେ ମେନ୍ ଫେବ୍ରିକ୍‌ର କଟିଂ କର୍ମା। ତ ମେନ୍ ଫେବ୍ରିକ୍‌ର କଟିଂ କରବାର୍ ଲାଗି ଆମେ ପହେଲା କପଡ଼ାକେ ଏନ୍ତା ଦୁଇ ପ୍ରସ୍ତ କରି କରି ସାଇଜ୍‌ରେ ରଖିନେମା। ଦେଖୁନ୍, ଆମେ ଯେତ୍କି କପଡ଼ା ଲାଗ୍ବା ସେତ୍କି ଏକରା ସାଇଜ୍‌ରେ ରଖିନେମା। ତାପରେ ଆମେ ଦେଖୁନ୍, ତାପରେ ଆମେ ଅସ୍ତର କପଡ଼ାକେ ସେନ ଥୁଇ କରି ଆମେ ଅତକା ଅତକା କରି କପଡ଼ା କାଟିଥିମା। ଦେଖୁନ୍, ଏନ୍ତା ଟିକେ ଅତକା ଅତକା କରି କପଡ଼ା କାଟି ନେଇଥିବେ। ତାପରେ ସିଲେଇ ସାରିଲା ପରେ ଆମେ ଫିର୍ ସାଇଜ୍‌ରେ କାଟିନେମା। ତ ଦେଖୁନ୍, ଏନ୍ତା କରି ରଖିନେବେ, ଯେନ୍ ଆଡ଼େ ଯେନ୍ ଫାଲ୍‌ଟା ବାହାରିଲା ସେ ଆଡ଼େ ସେନ୍ତା କରି ରଖିନେବେ, ଆଉ ସେ ଅନୁସାରେ ଆମେ କଟିଂଟା କରିନେମା। ତ ଫ୍ରଣ୍ଟ ପାର୍ଟର କଟିଂ ହେଇଗଲା। ତାପରେ ଆମେ ଇନୁ ଭି ପଟିର କଟିଂ କରିନେମା। ଦେଖୁନ୍, ଭି ପଟିର କଟିଂ କରିନେମା ଇନୁ ଦେଖୁନ୍। ଏନ୍ତା କରି ଅତକା ଅତକା କରି କପଡ଼ା କାଟି ନେଇଥିବେ। ତାପରେ ଆମେ ଇନୁ ହାତର କଟିଂ କରିନେମା। ହାତକେ ଆମେ ଏନ୍ତା କରି ଥୁଇଦେମା ତାର୍ ଉପରେ, ଦେଖୁନ୍, ଆଉ ଏନ୍ତା କରି କଟିଂ କରିନେମା। ତ ଇଟା ସବୁଥିର କଟିଂ ହେଇଗଲା। ତାପରେ ଆମେ ତାର୍ ଷ୍ଟିଚିଂ କରବାଟା ଦେଖମା। ତ ପହେଲା ଆମେ ବ୍ୟାକ୍ ପାର୍ଟର ଷ୍ଟିଚିଂ କର୍ମା। ବ୍ୟାକ୍ ପାର୍ଟର ଷ୍ଟିଚିଂ କରବାର୍ ଲାଗି ଆମେ ପହେଲା ଦେଖୁନ୍ ଗଲା କଟା ନାଇଁ ହେଇ, ତ ଗଲାକେ ଆମେ କାଟିନେମା। ତାପରେ ଆମେ ମେନ୍ ଫେବ୍ରିକ୍କେ ରଖିଦେମା। ଦେଖୁନ୍, ଏନ୍ତା କରି ରଖିନେବେ ଉଲ୍ଟି କରି। ତାର୍ ଉପରେ ଆମେ ଅସ୍ତର କପଡ଼ାକେ ରଖିଦେମା। ରଖି ସାରିଲା ପରେ ଆମେ ଦେଖୁନ୍, ତାର୍ ତରେ ତରେ ଆମେ ତଲେ ସିଲେଇଟେ ଦେଇଦେମା। ସିଲେଇ ସାରିଲା ପରେ ଆମେ ତାକେ ଉଲ୍ଟେଇ ଦେମା ଓ ନଖେ ଏନ୍ତା ପ୍ରେସ୍ କରିଦେମା ଟିକେ। ତାପରେ ଆମେ ଦେଖୁନ୍, ତାପରେ ଫିର୍ ତାର୍ ଉପରେ ଗୁଟେ ଆମେ ସିଲେଇଟେ ଦେଇଦେମା। ତାପରେ ଆମେ ଦେଖୁନ୍ ଚାରିଆଡ଼େ ଲକ୍ କରିଦେମା। ତା ଚାରିଆଡ଼େ ତରେ ତରେ ଆମେ ଅସ୍ତର କପଡ଼ାର ଉପରେ ଉପରେ ଏନ୍ତା କରି ସିଲେଇ ଦେଇଦେମା। ଦେଖୁନ୍। ସିଲେଇ ସାରିଲା ପରେ ଆମେ ଦେଖୁନ୍ ଯେତେ ଅଗିଲା କପଡ଼ା ମାନକୁ ସବୁକେ କାଟି କରି ଅଲଗେଇ ନେମା। ତ ଇଟା ହେଇଗଲା। ତାପରେ ଆମେ ଦେଖୁନ୍ ଇନୁ ଟକ୍ସ ଦେମା। ଟକ୍ସ ସିଲେଇ ହେଇଗଲା ଦେଖୁନ୍। ତାପରେ ଆମେ ଇନୁ ଗଲାରେ ପାଇପିନ୍ ଲଗାମା। ତ ଗଲାର ପାଇପିନ୍ର ଲାଗି ଆମେ ଦେଖୁନ୍ ଏନ୍ତା କପଡ଼ା ନେଇଯିମା ଆଉ କପଡ଼ାକେ ଆମେ ଟେଢ଼ା ଟେଢ଼ା କରି କାଟିଦେମା। ଦେଖୁନ୍, ଏନ୍ତା କରି କପଡ଼ାକେ ଆମେ ରଖିଦେମା ଆଉ ଆମେ ଦେଖୁନ୍ ଏନ୍ତା 1 ଇଞ୍ଚରେ ଗୁଟେ ଆମେ 1 ଇଞ୍ଚର କପଡ଼ା ଆମେ କାଟ୍ମା ଇନୁ। ଦେଖୁନ୍, କାଟିଦେମା। କାଟି ସାରିଲା ପରେ ଆମେ ଦେଖୁନ୍ କପଡ଼ାକେ ସାଇଜ୍ କରି କାଟିଦେମା। ଆଉ ଦେଖୁନ୍ ଆମେ ଇନୁ ଦେଖୁନ୍ କପଡ଼ା ପାଇପିନ୍ ଆମେ କ୍ରସ୍ କରି ସିଲାମା। କ୍ରସ୍ କରି କପଡ଼ା ରଖ୍ମା ଓ ସିଲାମା ଦେଖୁନ୍। ତାପରେ ଆମେ ଏଟାକେ ବି କାଟିଦେମା, ସାଇଜ୍ କରି ରଖିଦେମା ଦେଖୁନ୍। ଆଉ କପଡ଼ାକେ ଆମେ ଦେଖୁନ୍ ଏନ୍ତା ଫୋଲ୍ଡ କର୍ମା ଆଉ ତାର୍ ଉପରେ ରଖିକରି ସିଲାମା। ବ୍ୟାକ୍ ସାଇଡ୍ କେନ୍ତା ରଖିଦେମା, ତାର୍ ଉପରେ ଦେଖୁନ୍ କପଡ଼ାକେ ଦୁଇ ପ୍ରସ୍ତ କରି ରଖିଦେମା ଆଉ ତାର୍ ଉପରେ ଗୁଟେ ଆମେ ସିଲେଇଟେ ଦେଇଦେମା। ସିଲେଇ ସାରିଲା ପରେ ଦେଖୁନ୍ ଆମେ ତାର୍ ଉପରେ ଆମେ ଇନୁ ଛୋଟ୍ ଛୋଟ୍ କଟ୍ ଲଗେଇଦେମା। ଦେଖୁନ୍, ମଝିରେ ମଝିରେ ଏନ୍ତା ଛୋଟ୍ ଛୋଟ୍ କଟ୍ ଆମେ ଲଗେଇଦେମା। ତାପରେ ଆମେ ତାକେ ମୁଡ଼ି କରି ଟିକେ ପାଇପିନ୍ ଆମେ ବାହାର କରାମା ଆଉ ତାର୍ ଉପରେ ଆମେ ଇନୁ ସିଲେଇଟେ ଦେଇଦେମା ଦେଖୁନ୍। ସିଲି ସାରିଲା ପରେ ଆମେ ତାହାକେ ଉଲ୍ଟି କରି ତାର୍ ଉପରେ ଫିର୍ ଗୁଟେ ଆମେ ସିଲି ଦେଇଦେମା ଦେଖୁନ୍। ଦେଖୁନ୍, ଏଟା ଗଲାର ପାଇପିନ୍ ସିଲେଇ ହେଇଗଲା। ଗଲାର ପାଇପିନ୍ ସିଲେଇ ହେଇଗଲା। ତାପରେ ଆମେ ଏନୁ ବ୍ୟାକ୍ ସାଇଡ଼୍ରେ ହୁକ୍ ପଟ୍ଟି ଆଉ କାଞ୍ଜ ପଟ୍ଟି ଲଗାମା। ଇ ବ୍ଲାଉଜରେ ବ୍ୟାକ୍ ସାଇଡ଼୍ରେ ଓପନ୍ ହେବା, ତ ଆମେ ବ୍ୟାକ୍ ସାଇଡ଼୍ରେ ହୁକ୍ ପଟ୍ଟି ଆଉ କାଞ୍ଜ ପଟ୍ଟି ଲଗାମା। ଚାଲୁନ୍ ଦେଖମା। ବ୍ୟାକ୍ ସାଇଡ଼୍କେ ଆମେ ଏନ୍ତା କରି ରଖିଦେମା ସମାନ କରି। ଦେଖୁନ୍, ଏନ୍ତା ସମାନ କରି ରଖି ସାରିଲା ପରେ ଆମେ ମଝିରେ କଟ୍ ଦେଇଦେମା। ଦେଖୁନ୍, କାଟି ସାରିଲା ପରେ ଆମେ ଦେଖୁନ୍ ଇନୁ ପଟ୍ଟି ମାନେ ଲଗାମା। ତ ପହେଲା ଆମେ ହୁକ୍ ପଟ୍ଟି ଲଗାବାର୍ ଲାଗି 2 ଇଞ୍ଚର କପଡ଼ାଟେ ନେଇଯିମା, ଅସ୍ତର କପଡ଼ା। ଦେଖୁନ୍, ପହେଲା ଆମେ ହୁକ୍ ପଟ୍ଟିକେ ଲଗେଇଦେମା। ଦେଖୁନ୍, ଏନ୍ତା କପଡ଼ାକେ ନେଇଯିମା, ତାର୍ ଉପରେ ଆମେ ଏନ୍ତା କରି ମୋଡ଼ି କରି ରଖିଦେମା। ଆଉ ଦେଖୁନ୍, ଇନୁ ସିଲିଟେ ଆମେ ଦେଇଦେମା। ଯେତ୍କି କପଡ଼ା ଲାଗ୍ବା ଆମେ ସେତ୍କି କପଡ଼ା ଏକା ନେମା ଆଉ ଇନୁ ସିଲିଟେ ଦେଇଦେମା। ଦେଖୁନ୍, ମୋଡ଼ି କରି ସିଲି ସାରିଲା ପରେ ଆମେ ଦେଖୁନ୍ ତାହାକେ ଲେହେଟେଇ ନେମା, ତାର୍ ଉପରେ ଆମେ ଫେର୍ ଗୁଟେ ସିଲିଟେ ଦେଇଦେମା। ତାପରେ ଆମେ ଏଟାକେ ଦେଖୁନ୍ ଏନ୍ତା କରି ମୋଡ଼ି ଦେମା ଭିତର ଆଡ଼କେ, ଆଉ ଆମେ ତାର୍ ଉପରେ ଫିର୍ ସିଲିଟେ ଦେଇଦେମା। ଦେଖୁନ୍, ଇଟା ହୁକ୍ ପଟ୍ଟି ହେଇଗଲା। ତାପରେ ଆମେ ହୁକ୍ I ପଟ୍ଟି ଲଗାମା। ଦେଖୁନ୍, ହୁକ୍ I ପଟ୍ଟି ଲଗାବାର୍ ଲାଗି ଆମେ କପଡ଼ା ନେଇଯିମା। ଦେଖୁନ୍, ତାପରେ ଆମେ ଏନ୍ତା କରି ମୋଡ଼ି କରି, ଦେଖୁନ୍, ଯେତ୍କି କପଡ଼ା ଲାଗ୍ବା ସେତ୍କି ନେମା ଆଉ ମୋଡ଼ି କରି ଆମେ ଏନ୍ତା କରି ତାର୍ ଉପରେ ସିଲିଟେ ଦେଇଦେମା। ସିଲି ସାରିଲା ପରେ ଆମେ ଦେଖୁନ୍, ତାକେ ଆମେ ଫେର୍ ମୋଡ଼ି ଦେମା। ଦେଖୁନ୍, ଏନ୍ତା କରି ଆମେ ଦୁଇ ଥର କରି ମୋଡ଼ି ଦେମା। ଦେଖୁନ୍। ମୋଡ଼ି ସାରିଲା ପରେ ଆମେ ପୁଣି ସିଲି ଦେଇଦେମା। ଆମେ ଏନୁ ଡବଲ୍ ସିଲି କରିଦେମା। ତ ଇଟା ହେଇଗଲା ହୁକ୍ I ପଟ୍ଟି ଓ ହୁକ୍ ପଟ୍ଟିର ସିଲି। ଦେଖୁନ୍, ଇଟା ବ୍ୟାକ୍ ସାଇଡ଼୍ର ସିଲି ହେଇଗଲା। ତାପରେ ଆମେ ହାତର ସିଲି କରିଦେମା। ହାତର ସିଲି କରବାର୍ ଲାଗି ଆମେ ପହେଲା ଦେଖୁନ୍, ହାତକେ ଆମେ ଦୁଇ ହାତକେ ଅଲଗା ଅଲଗା ରଖିଦେମା। ଦେଖୁନ୍, ଏନ୍ତା କରି। ରଖି ସାରିଲା ପରେ ଆମେ ତାର ସିଲି କର୍ମା। ତ ଆମେ ଏନୁ ତରେ ତରେ ଗୁଟେ ସିଲିଟେ ଦେଇଦେମା। ଦେଖୁନ୍। ସିଲି ସାରିଲା ପରେ ଆମେ ଲେହେଟେଇ କରି ପ୍ରେସ୍ ଦେଇଦେମା। ତାପରେ ଆମେ ମୋଡ଼ି କରି ତାର ଉପରେ ଫେର୍ ଗୁଟେ ସିଲି ଦେଇଦେମା। ଦେଖୁନ୍, ଏନ୍ତା କରି। ତାପରେ ଆମେ ତାର ଚାରିଆଡ଼େ ଲକ୍ କରିଦେମା। ତାପରେ ଆମେ ଯେତେ ଅଗିଲା କପଡ଼ା ମାନକୁ ସବୁକେ କାଟିଦେମା। ଆମେ ସେମ୍ ତରିକାରେ ଆର ହାତର ବି ସିଲି କରିଦେମା। ଦେଖୁନ୍, ଇନୁ ଦୁଇ ହାତର ସିଲେଇ ହେଇଗଲା। ତାପରେ ଆମେ ଫ୍ରଣ୍ଟ ପାର୍ଟର ସିଲେଇ କର୍ମା। ତ ଦେଖୁନ୍, ଫ୍ରଣ୍ଟ ପାର୍ଟକେ ଆମେ ଏନ୍ତା କରି ରଖିଦେମା। ଦୁଇଟାକେ ଆମେ ଦେଖୁନ୍ ଅଲଗା ଅଲଗା କରି ରଖିଦେମା। ତାପରେ ଆମେ ତାର ସିଲେଇ କର୍ମା। ଦେଖୁନ୍, ତ ଆମେ ପହେଲା ତାର ଚାରିଆଡ଼େ ଲକ୍ କରିଦେମା। ଲକ୍ କରି ସାରିଲା ପରେ ଆମେ ଯେତେ ଅଗିଲା କପଡ଼ା ମାନକୁ ସବୁକେ ଆମେ କାଟିଦେମା। ତାପରେ ଆମେ ଦେଖୁନ୍, ଇନୁ ପାଇପିଂ ଲଗାମା। ପାଇପିଂର ଲାଗି ଆମେ କପଡ଼ା ନେଇଯିମା। ତାପରେ ଆମେ କ୍ରସ୍ କରି ସିଲି ଦେମା ତାହାକେ। ଦେଖୁନ୍, ତାପରେ ଆମେ ତାର୍ ଉପରେ ପାଇପିଂ ଲଗାମା। ଦେଖୁନ୍, ବ୍ୟାକ୍ ସାଇଡ଼୍ରେ ଆମେ ଯେନ୍ତା ପାଇପିଂ ଲଗାଲା, ସେମ୍ ତରିକାରେ ଆମେ ଆଗ ସାଇଡ଼୍ରେ ବି ପାଇପିଂ ଲଗେଇଦେମା। ଲଗେଇ ସାରିଲା ପରେ ଆମେ ଇନୁ ଛୋଟ୍ କଟ୍ ଗୁଟେ ଗୁଟେ ଲଗେଇଦେମା, ପାଇପିଂ ଭଲସେ ଉଲ୍ଟି ପାରସି। ତାପରେ ଆମେ ଇନୁ ଟିକେ ପାଇପିଂ ବାହାର କରି କରି ଆମେ ତାର୍ ଉପରେ ଆମେ ସିଲେଇ ଗୁଟେ ଦେଇଦେମା। ସିଲେଇ ଦେଇ ସାରିଲା ପରେ ଆମେ ଦେଖୁନ୍, ତାପରେ ଆମେ ଉଲ୍ଟେଇ କରି ତାର୍ ଉପରେ ଫିର୍ ଗୁଟେ ସିଲେଇ ଦେଇଦେମା। ଏଟା ହେଇଗଲା ପାଇପିଂର ସିଲେଇ। ତାପରେ ଆମେ ଟକ୍ସର ସିଲେଇ କର୍ମା। ଦେଖୁନ୍। ତ ଦେଖୁନ୍, ଏଟା ଫ୍ରଣ୍ଟ ପାର୍ଟର ସିଲେଇ ହେଇଗଲା। ତାପରେ ସେମ୍ ତରିକାରେ ଆମେ ଆର ପଟଟା ବି ସିଲେଇ କରିଦେମା। ତ ଏଟା ସିଲେଇ ସାରିଲା ପରେ ଆମେ ମଝିରେ ଗୁଟେ ପିସ୍ଟେ ଜଏଣ୍ଟ କର୍ମା। ଦେଖୁନ୍, ଆମେ ଏନୁ ତ ଆମେ ଏନ୍ତା କପଡ଼ା ନେଇଯିମା। ଦେଖୁନ୍, ସାଇଜ୍ କରି କାଟିଦେମା ସେଟାକେ। ତାର୍ ଉପରେ ଆମେ ଦେଖୁନ୍, ଏନ୍ତା କରି ଫ୍ରଣ୍ଟ ପାର୍ଟକେ ରଖିକରି ଆମେ ତାର୍ ଉପରେ ଆମେ ସିଲେଇ ଦେଇଦେମା। ଆମେ ନେକ୍ସଟଟା ବି ରଖିକରି ଆମେ ଏନୁ ସିଲେଇ ଦେଇଦେମା। ଦେଖୁନ୍, ଏଟା ସିଲେଇ ହେଇଗଲା। ତାପରେ ଆମେ ଭି ପଟି ଆଟାଚ୍ କର୍ମା। ଦେଖୁନ୍, ତ ଭି ପଟିର ଲାଗି ଆମେ ଭି ପଟିକେ ପହେଲା କମ୍ପ୍ଲିଟ୍ କରି ସିଲେଇ ଦେମା। ଦେଖୁନ୍, ଭି ପଟି ଆମେ ତଲ ଆଡ଼େ ଗୁଟେ ପହେଲା ସିଲେଇ ଦେଇଦେମା। ତାପରେ ଆମେ ତାହାକେ ଆମେ ପ୍ରେସ୍ କରିଦେମା। ଓ ତାପରେ ଦେଖୁନ୍, ଆମେ ଏନୁ ଫିର୍ ଗୁଟେ ତାର୍ ଉପରେ ସିଲେଇ ଦେଇଦେମା। ତାପରେ ଆମେ ତାହାକେ ଲକ୍ କରିଦେମା। ତାପରେ ଆମେ ଏନୁ ଅଗିଲା କପଡ଼ା ମାନକୁ ସବୁକେ କାଟିଦେମା। କାଟି ସାରିଲା ପରେ ଆମେ ଦେଖୁନ୍, ଇନୁ ବି ପାଇପିଂ ଲଗାମା। ଦେଖୁନ୍, ଆମେ ଏନ୍ତା କରି ପାଇପିଂ ଲଗାମା। ସିଲେଇ ସାରିଲା ପରେ ଆମେ ଏନୁ ଛୋଟ୍ କଟ୍ ଗୁଟେ ଗୁଟେ ଲଗେଇଦେମା। ଦେଖୁନ୍। ତାପରେ ଆମେ ଏନୁ ପାଇପିଂକେ ଟିକେ ଜଷ୍ଟ ବାହାର କରି କରି ଆମେ ତାର୍ ଉପରେ ଗୁଟେ ସିଲେଇଟେ ଦେଇଦେମା। ତାପରେ ଆମେ ତାହାକେ ଉଲ୍ଟି କରି ତାର୍ ଉପରେ ଫିର୍ ଗୁଟେ ସିଲେଇ ଦେଇଦେମା। ଭି ପଟିର ସିଲେଇ ହେଇଗଲା। ତାପରେ ଆମେ ଏଟା ଫ୍ରଣ୍ଟ ପାର୍ଟ ଆଟାଚ୍ କର୍ମା। ତାପରେ ଦେଖୁନ୍, ଫ୍ରଣ୍ଟ ପାର୍ଟକେ ଇଟା ରଖିଦେମା, ତାର୍ ଉପରେ ଆମେ ଭି ପଟିକେ ରଖିଦେମା ଆଉ ଆମେ ଇନୁ ସିଲେଇ ଦେଇଦେମା। ଦେଖୁନ୍। ତାପରେ ଆମେ ତାର୍ ଉପରେ ଆଉ ଗୁଟେ ସିଲେଇ ଦେଇଦେମା। ତାପରେ ଅଗିଲା କପଡ଼ା ମାନେ ସବୁ ଆମେ କାଟିଦେମା। ଦେଖୁନ୍, ଏଟା ଫ୍ରଣ୍ଟ ପାର୍ଟର ସିଲେଇ ହେଇଗଲା। ତାପରେ ଆମେ ଇନୁ ସୋଲ୍ଡରକେ ଜଏନ୍ କର୍ମା। ଦେଖୁନ୍, ଆଗ ସାଇଡ଼୍ର ଉପରେ ବ୍ୟାକ୍ ସାଇଡ଼୍କେ ରଖିଦେମା ଆଉ ଆମେ ସୋଲ୍ଡରକେ ଜଏଣ୍ଟ କରିଦେମା। ସେମ୍ ତରିକାରେ ଆମେ ଦୁଇଟାକେ ଜଏଣ୍ଟ କରିଦେମା। ଦେଖୁନ୍। କରିସାରିଲା ପରେ ତାପରେ ଆମେ ହାତରକେ ସିଲେଇ କରିଦେମା। ଦୁଇ ହାତର ସିଲେଇ ହେଇସାରିଲା ପରେ ଆମେ ଦେଖୁନ୍, ତାପରେ ଆମେ ବଡିର ଫିଟିଂ କର୍ମା। ତ ବଡିର ଫିଟିଂ କରବାର୍ ଲାଗି ଆମେ ଏନେ ଦେଖୁନ୍, ଅଣ୍ଟାର ଆମେ ମାପ୍ ଦେଇଦେମା 6.5 ଇଞ୍ଚ। ବ୍ୟାକ୍ ସାଇଡ଼୍ରେ ବି ଆମେ ଦେଇଦେମା 6.5 ଇଞ୍ଚ। ତାପରେ ଆମେ ବ୍ୟାକ୍ ସାଇଡ଼୍ ଆଉ ଫ୍ରଣ୍ଟ ସାଇଡ଼୍ର ଜଏଣ୍ଟ କରିଦେମା ଆଉ ଆମେ ସେ ମାର୍ଜିଂରେ। ତାପରେ ଚେଷ୍ଟରେ ଦେଖୁନ୍, ଆମେ 8 ଇଞ୍ଚରେ ଚିହ୍ନା ଦେଇଦେମା ଆଉ ଆମେ ଏନୁ ସିଲେଇ ଦେମା। ତାପରେ ଦେଖୁନ୍, ମହୁରୀର ମାର୍ଜିଂ ଦେଇଦେମା ଏନୁ 5.2 ଇଞ୍ଚରେ। ତାପରେ ଆମେ ଏନୁ ସିଲେଇ ଦେଇଦେମା। ଦେଖୁନ୍, ଏନ୍ତା କରି ସିଲେଇ ଦେମା। ତାର୍ ଉପରେ ଆମେ ଫିର୍ ଗୁଟେ ସିଲେଇ ଦେଇଦେମା। ଚାପି ଛାଡ଼ି କରି ଫିର୍ ଗୁଟେ ସିଲେଇ ଦେଇଦେମା। ତାପରେ ଆମେ ଦେଖୁନ୍, କପଡ଼ାକେ ସାଇଜ୍ କରି କାଟିଦେମା। ତାପରେ ଆମେ ଇନୁ ଲକ୍ କରିଦେମା। ତରିକାରେ ଆମେ ଆର ସାଇଡ଼୍ର ଫିଟିଂ ବି କରିଦେମା। ଦେଖୁନ୍, ଦୁଇ ସାଇଡ଼୍ର ଫିଟିଂ ହେଇଗଲା। ଦେଖୁନ୍, ବ୍ଲାଉଜ୍ର ସିଲେଇ ପୁରା କମ୍ପ୍ଲିଟ୍ ହେଇଗଲା। ତ ଦେଖୁନ୍ ଭଉଣୀମାନେ, ଏଇ ତରିକାରେ ବ୍ଲାଉଜ୍ ସିଲାବେ, ପୁରା ପରଫେକ୍ଟ ହେବା, ଭଲ୍ ହେବା। ଏମାନେ ବ୍ଲାଉଜ୍ର ଷ୍ଟିଚିଂଟା କେନ୍ତା ହେଇଛେ କମେଣ୍ଟ କରି ନିଶ୍ଚୟ ଜଣାବେ। ରହିଲି, ଫିର୍ ଗୁଟେ ମିଲମା ନୂଆ ଭିଡ଼ିଓରେ। ଭିଡ଼ିଓଟିକେ ପୁରା ଭାବେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ରହିଲି, ଜୟ ଜଗନ୍ନାଥ।